Hãy subscribe cho kênh Ghiền Mì Gõ để không bỏ lỡ những video hấp dẫn.
ကောင်းနေဘူးရမြဝကြီးနဲ့ညို့ယူဖန်စားသူလေးရဲ့ချိန်ရမကဘူးကိုမှာချ